ସାର୍, ହିନ୍ଦୀରେ କୁହନ୍ତୁ। तुम्हारा नाम क्या? हैं? पूछो। तुम्हारा नाम क्या? मेरा नाम राजेश। मेरा नाम राजेश। मेरा ମ୍ୟାଡମ୍, ଆପଣଙ୍କର ନାଁଟା କାଣା କେ? ରୂପା। ରୂପା, ଓ ମାଇ ଗଡ୍, ରୂପା। ତୁମର ନାଁ ତ ଲୁହା କି ଆଲୁମିନିୟମ ହେଇଥିଲେ ବି ଚଲିଥିତା। ଏଇଟା ମୋର ସାଙ୍ଗ ହେ, କିନ୍ତୁ ମୋର ସାଙ୍ଗ ହେ। ଓ। ମୁଁ କାଣ କାଣ କରିଛି? କଣ କଣ କରିଛନ୍ତି? ମା ପଟାରେ ପିଲା। ପଟାରେ ନୁହଁ, ମା ପେଟରେ। ମା ପେଟରେ ପିଲା କଣ ଖାଇବ? ମା କେମିତି ଜଳିବ? ଜଳିବ? ଚଳି। ସାଙ୍ଗ, ଦିଟା ଟିକେଟ କରିଦେଇଛି, କାଲି ଚେନ୍ନାଇ ଯିବା, ଫାଇନାଲ। ଓକେ? ଯା ବେ, ମୋ ବାପାର ସରପଞ୍ଚ ଚିହ୍ନା, ଏଇଠି ଚାକିରି କରିବି। ମୋ ବାପାର ଏମଏଲଏ ଚିହ୍ନା, କିଛି ହେଇପାରିଲାନି ଏପର୍ଯ୍ୟନ୍ତ, ଏଠି କିଛି ହେଇପାରିବନି, ବୁଝିଲୁ? ଚାଲ କାଲି। ଭାଇ, ସତ କହିଲୁ, କୋଉ ଟ୍ରେନ? କରମଣ୍ଡଳ express, okay? ଚାଲ। କାଲକା ମାଂସ ଖାଇଲୁ, ମୋର୍ ବାପା ଆର୍ ମୁଇଁ। ହେଥିର୍ ଲାଗି ଦାଁତେ ଖୁରଖୁରଉଛୁ। ହଁ, ମୋର୍ ବାପା ଜଙ୍ଗଲକେ ଯାଇଥିଲେ, କୁତରା ଗୁଟେ ଆନିଥିଲେ। ଏ, ତୋର୍ ବାପା ଶିକାରିଆ? ହଁ, ମୋର୍ ବାପା କେଡ଼େ ନା କେଡ଼େ ବଡ଼ ଶିକାରୀ। ଯଦି ରାସ୍ତା ପରିଷ୍କାର ଥିବ, ରାସ୍ତା ସିଧା ଥିବ, ରାସ୍ତା ଚକାଚକ ଥିବ, ତ କେବେ ଜଣେ ଆଚ୍ଛା ଡ୍ରାଇଭର ହେଇପାରିବନି। ଚାହେ ଗାଡ଼ି ଶିଖିପାରେ, ଚାହେ ଭଲ ଡ୍ରାଇଭର ହେଇପାରେ, ଭଲ ଡ୍ରାଇଭର ହେଇପାରିବ। ଭଲ ଡ୍ରାଇଭର କେମିତି ହବ ତମେ ଭଲ ହେଇକି ଜାଣିଛ। ଯଦି ସରକାର କହେତା କି ତୁମେ ଗୁଟେ ଗଛ ଜଗ, ତୁମକୁ ବୁତଲେ ମଦ ଦିଆ ହେବା, ମା କସମ 15 ଦିନେ ପୃଥିବୀ ଜଙ୍ଗଲ କରିଦେମୁ ଆମେ। ବୁଝିଲୁ? ଦେଖବୁ, ଗଛ ଜଗାବାର ଲାଗି ଲୋକ ମାର ଲଡ଼ବେ, ଲୋକ ଏନଏଚ ମଝା ରୋଡେ ଛେକି ଦେବେ ଛଅଟା ଗଛ ଇଟା। ଓଇ, କଣ ଚାଲିଛି? ତୁ କିଏ କି? ତତେ କାହିଁ କହିବି, ଆଁ? ପୋଲିସ ବାଲାକୁ ତୁ ପ୍ରଶ୍ନ ପଚାରିବୁ? କଣ ଚାଲିଛି ଏଠି? ଆଜ୍ଞା, କୋଠା ଗଣୁଥିଲୁ। କୋଠା ଗଣୁଛୁ? ଆଜ୍ଞା। କେତେ ମହଲା ଗଣୁଛୁ? ମୁଁ 11 ତାଲା, ସେ 24 ତାଲା। ନାଇଁ, ନାଇଁ ଆଜ୍ଞା, ଇଏ ହୁଣ୍ଡିଟା। ମୁଁ ନଅ ତାଲା ଯାଏ ଗଣିଛି। ବାଇଗଣ ଘିନିଲେ 10 ଟଙ୍କା। ଆଁ? ବାଇଗଣ ଘିନିଲେ 10 ଟଙ୍କା। ବାଇଗଣ ଆନଲୁ? ହଁ। ର, ଲେଖ୍ସି ର, ବାଇଗଣ 10 ଟଙ୍କା। ହଁ, ଆର୍ ବାଇଗଣ ବାଲାକେ ଦେଲି 10 ଟଙ୍କା। କାଁ ବୋଇଲୁ? ବାଇଗଣ ବାଲାକେ ଫେର୍ ଦେଲି 10 ଟଙ୍କା। ବାଇଗଣ ଘିନିଲୁ 10 ଟଙ୍କା, ଆର୍ ବାଇଗଣ ବାଲାକେ ଦେଲୁ 10 ଟଙ୍କା। ହଁ। ସିମ୍ପଲ ଇଂଲିଶ, ଏଟା ପଢ଼ାଯାଏ, ଲେଖିବୁ। ହଁ। କଣ କହିଲୁ? ଗଲ ଗଲ ଏମିତି ତମେ ଗଲ ଗଲ ଏମିତି ଗଲ ଯେ ଆଉ ଫେରିବାର ନାଁ ଧରିନ। ହଁ। ଲେଖିବୁ, I ଗନଗନା ଗନଗନ ବିଫୋର ଗନଗନା ଗନଗନ, ଆଫ୍ଟର କମ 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 ପମ। ବେସ୍ ବେସ୍ ହେଲା ଯେ। ଆଉ କଣ ଖାଇଛନ୍ତି ଆପଣ? ତାପରେ ଗେଣ୍ଡା। ଗେଣ୍ଡା ତ ୱାଣ୍ଡରଫୁଲ ଟେଷ୍ଟ। ଆପଣ ରାନ୍ଧିକି ଦେଇଦେବେ, ଆପଣ ଜାଣିପାରିବେନି, ମାନେ ଆପଣ ଭାବିବେ ଏଇଟା ଚିଲି ପ୍ରନ୍, ମାନେ ଚିଙ୍ଗୁଡ଼ି ଆଇଟମ ଭଳିଆ ଲାଗିବ। ଆଉ? ଆଉ ଅତି ଅଭାବ ଯେତେବେଳେ ନ ମିଳେ କିଛି, ମୁଁ ବ୍ରାହ୍ମଣୀ ବେଙ୍ଗ ଗୁଡ଼ା ଖାଇଦିଏ। ମାନେ ବେଙ୍ଗ ଖାଉଛନ୍ତି ଆପଣ? ଆମ କାଲି ରାତିରେ ହେଲା କି ନାହିଁ ନିଦ? ଦୀପୁ ପରା ଶୁଆଇ ଦେଲେନି। ହୋଲ ନାଇଟ୍ ଆମେ ପୁରା ଅନିଦ୍ରା। ରାତି ସାରା ଖାଲି ଟିଙ୍ଗ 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 ଟିଙ୍ଗ। ଶୁଣ ହେ ଛେଲି ମେଣ୍ଢା ମାନେ, ଦେଇ ମନ କର୍ଣ୍ଣ, ରସେ ବସେଇ ଗାଉଛୁ ମାହିଜୀ ବୁଧିଆ ପୁରାଣ। ଯେହୁ ଶୁଣିବ ଏକ ଚିତ୍ତେ, ଛୁଆ ପିଲା ହେବେ କେତନି କେତେ। ଆଚ୍ଛା, ଆଚ୍ଛା। ଖସୁ ଖୁଜୁରି ହେବ ଗୁହାଲ ଗୁହାଲ, ସଠା ନମ୍ବର ଲାଗିବ 18 ଥର। 2 ଟଙ୍କାରେ ଯଦି ଗୋଟେ ବରା ମିଳେ, ତେବେ 20 ଟଙ୍କାରେ କେତେଟା ବରା ମିଳିବ? ଏଇଟା ମୁଁ ଜାଣିଛି, 20 ଟଙ୍କାରେ 11ଟା। ଆରେ ବୋକା, 11ଟା କେମିତି? 10ଟା। 20 ଟଙ୍କାରେ 10ଟା ବରା ମିଳିବ। ଶୁକୁଟା ଦୋକାନରେ ତ 20 ଟଙ୍କା ଦେଲେ ସିଏ 10ଟା ବଦଳରେ 11। ଯେତେବେଳେ ଦେଖିଲେ ଅନଲାଇନ ଝୁଲ, କେତେ ଜିବି ଡାଟା ସରୁଛେ ରେ। ଟିକଟକ୍ କି ଭିଡିଓ ନାଇଁ ବୋଲା ଭୁଲ, ମତେ ଟେନସନ ଲାଗୁଛେ। ଆପଣ ଟିକେ କାଠେଇ ଯାଆନ୍ତୁ ସାର୍। ଏ କନ, ତମ ପାଇଁ କାଠେଇ କାଠେଇକି ଟୋଟାଲ ମୁଁ ଛତୁ ଫୁଟେଇ ଦବାକୁ ଚାହେଁ। ସେ ପାପରା ହେଇଯାଉ ସେ କାଠ, ଚିନ୍ତା କରିବାର କିଛି। ଶଳା ମାଇକିନା ସାବିତ୍ରୀ ଥିଲା ବୋଲି କେତେ ପୂଜା କରୁଥିଲା କାଲି, ଆଜି ତ ଅନ୍ଧାରୁ ପିଟିଲା ନବୋ। ଯାଉଛି ଆଜି ମରବି ଆଜି। କାଲି ତ ଭୁଲ କଲି ବୋ, ଯମକ ବିୟର ଦେଇକି ଶଳା ମତେ ଫ୍ରିରେ ନଉଥିଲା। ହେ ଯମ ଦାଦା, ଆଜି ବିୟର ସାଙ୍ଗରେ ଚାଖଣା ବି ଦେବି, ଆ ମତେ ନେଇକି ଯା। ଆବେ ତୋ ଔକାତ କଣ ଯେ ତୁ ମତେ ପଟେଇବୁ? ଷ୍ଟାଟସ୍ ଦେଖ, ତାପରେ ଯାହା। ଔକାତ ଦେଖିବୁ? ଦେଖ। ଆବେ କଣ ଚେଞ୍ଜ ହେଲା ନାଇଁ ବେ? ଇଏ ମୋବାଇଲଟାକୁ କେତେବେଳେ ମୁଁ ମିକ୍ସଚର ଭଳିଆ ଚୋବେଇ ଯିବି। ବେଜିତ କରିଦେଲା। One, two, one, two, three, four. अपना टाइम आएगा।